ສະບາຍດີພີ່ນ້ອງ ລູກຫຼານລາວໄທຫົວໃຈດຽວກັນເພື່ອເສລີພາບ ແລະ ປະຊາທິປະໄຕທຸກໆທ່ານ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone. Bienvenue à toutes et à tous. ຍິນດີຕ້ອນຮັບທຸກທ່ານ. Good morning. Bonjour. ສະບາຍດີ. ສະຫວັດດີຄັບ. ຂໍຮ້ອງເພງຊາດກ່ອນເນາະ. ທ່ອນຢ່າລືມເພງຊາດ, ຕ້ອງຮ້ອງເພງຊາດກ່ອນ ແມ່ນຄວາມ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກຮ່ວມກັນ. ຮັກຊາດຮັກປະເທດເຮົາ ຮັກເຈົ້າປົກເຂດເກສາ ຮ່ວມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ. ບໍ່ໃຫ້ສັດໃດມາລວນ ຫາວີລົບກວນຍາດແຍ່ງຊິງເອົາ. ໃຜຄືນເຂົ້າມາຮູ້ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ. ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບ້ານເຮົາທຸກການ. ຂໍຮ້ອງເພງດາແກວຈັກໜ້ອຍກ່ອນເນາະ, ບໍ່ຕ້ອງຟ້າວເນາະມື້ນີ້ເນາະ. ອັນຄຳວ່າສັດ ຄົນເຮົາທຸກຄົນກໍຮູ້ ມີເສືອມີຄວາຍເປັນໝູ່ ບາງຕົວກໍຫູແສນດີເຫຼືອລົ້ນ. ຕົວຢ່າງວ່າຄວາຍ ເຮົາລ້ຽງມັນຍັງຮູ້ຄຸນຂອງຄົນ ດຶງແກ່ຄັນໄຖຈົນຕົວມອງມົນ ບໍ່ເຄີຍໄດ້ຈົ່ມສັກຄຳ. ເມື່ອມາທຽບໃສ່ ຄົນເຮົາບາງຄົນກໍຮ້າຍ ໄປເສຍຍິ່ງກວ່າຝູງຄວາຍ ຫວັງລ່ຳລວຍເສຍຈົນໜ້າກຳ. ຕົວຢ່າງລາວແດງ ໄປຫຼົງແກ້ວແດງໄຮ້ຄວາມສິນທຳ ຈົນລືມເຂົ້າໜຽວເມັດຂາວງາມໆ ລືມຄຳສອນອົງພະເຈົ້າ. ໂທ້ເອີຍ ແກ້ວແດງໃຈຮ້າຍເສຍຍິ່ງກວ່າສັດ ແຖມຍັງບັງອາດຍາດເອົາແດນດິນດອນຂອງລາວ ທ່ຽວຂ້າທ່ຽວແກງ ຄົນລາວໜີຕາຍປະເຮືອນແປນເປົ່າ ໂບຮານຂວັນເມືອງເກົ່າໆ ທຳລາຍເສຍໄດ້ລົງຄໍ. ເພື່ອນລາວຫຼົງຜິດ ຢ່າໄປເຊື່ອຟັງຄຳເຂົາ ມີໃຜຮັກຫອມເມືອງລາວ ຍິ່ງກວ່າລາວນີ້ຈະມີຫຼືບໍ່? ນ້ຳຕາລາວໄຫຼເປັນຮ້ອຍເປັນພັນ ກໍເພື່ອຫວັງລໍ ວ່າຢາກຈະເຫັນເມືອງລາວນີ້ກໍ່ສ້າງຕົວເພື່ອຄົນລາວເອງ. ເອົາ ຂອບໃຈເດີລູກຫຼານເດີ. ມື້ນີ້ພີ່ນ້ອງ ປະເດັນ ກໍຢາກມາເວົ້າສະບາຍດີ ສະຫາຍຄຳ ເພື່ອນຂ້ອຍເນາະ. ສົງຄາມໂລກໃກ້ຈະເກີດແລ້ວ ຜູ້ນຳຣັດເຊຍບ້າບິນ ຢາກເປີດສົງຄາມຈັບມືກັບຈີນ ກົດດັນອາເມລິກາ. ສະບາຍດີຊ່າງເຈົ້າ ສະບາຍດີເພັດສະໝອນ. ບັກໂປຕີນ ຂອບໃຈຫຼາຍໆ ທ່ານເພັດສະໝອນເນາະ. ບັກໂປຕີນຕ້ອງການສົງຄາມໂລກແທ້ໆ ທະເຍີທະຍານພີ່ນ້ອງ ແບບດຽວກັບບັກທອງລຸນ ແບບດຽວກັນ ສັນດານຕົວດຽວກັນ ນິໄສຕົວດຽວກັນ ໜ້າດ້ານ ໜ້າມຶນ ໜ້າທົນ ບິດເບືອນຂໍ້ມູນຄວາມຈິງ ກ່າວຫາໃສ່ຮ້າຍຜູ້ອື່ນ. ດຽວນີ້ບິດເບືອນເຢຍລະມັນ ວ່າເຢຍລະມັນເປັນນາຊີ. ເຢຍລະມັນບໍ່ໄດ້ເຮັດຫຍັງ ບໍ່ໄດ້ປືນຈັກລູກ ບໍ່ໄດ້ຍິງໄປໃສ່ຣັດເຊຍ ແຕ່ຫາເລື່ອງໃສ່ວ່າເປັນນາຊີ ຫາເລື່ອງຢູເຄຣນເປັນນາຊີ. ເພິ່ນເປັນຄົນດີ ເພິ່ນນັ້ນເປັນລັດທິຄອມມິວນິດດີ ຢາກຄືນເປັນຄອມມິວນິດພີ່ນ້ອງ ແຕ່ປະຊາຊົນຣັດເຊຍເຂົາບໍ່ເປັນນຳແລ້ວ. ເພິ່ນກໍໂຄສະນາຊວນເຊື່ອຢ່າງໜັກ ເອົາເລື່ອງສົງຄາມໂລກຄັ້ງທີສອງ ເອົາເລື່ອງທຳລາຍເຢຍລະມັນ ຍິ່ງປຸກລະດົມໃຫ້ເຢຍລະມັນເຂົາຄຽດແຄ້ນໃດ໋ ຍິ່ງປຸກລະດົມໃຫ້ເຢຍລະມັນເຂົາຕື່ນຂຶ້ນມາໃດ໋. ດຽວນີ້ໂປຕີນນັ້ນໄປປຸກພິລຸກປຸກພິຢືນແຫຼະພີ່ນ້ອງເອີຍ ເພື່ອຮັກສາອຳນາດໂຕເອງ. ມັນເປັນແບບນັ້ນ. ແລ້ວສົງຄາມໂລກມັນຈະເກີດຈິງໄໝ? ເກີດຄັບ ເກີດແນ່ນອນຖ້າເປັນແບບນີ້. ເປັນຫຍັງ? ເພາະ CIA ເຂົາໄດ້ບອກອອກມາແລ້ວ ເຂົາສະຫຼຸບອອກມາແລ້ວ ເຂົາວ່າ ອັນຕະລາຍນຳເບີໜຶ່ງແມ່ນຈີນ ເບີສອງກໍແມ່ນຣັດເຊຍ ເບີສາມເກົາຫຼີເໜືອ ເບີສີ່ອີຣານ. ສີ່ປະເທດນີ້ພີ່ນ້ອງ ເປັນເຂົາຮ້ອງວ່າ evil ຜີປາມານຊາຕານແຫຼະ ສີ່ປະເທດນີ້ນະ. ອີຣານ ເກົາຫຼີເໜືອ ຣັດເຊຍ ຈີນ. ສຳລັບຈີນນັ້ນ ເຂົາໄປສືບຄັກແນ່ແລ້ວ. ຈີນນີ້ໝາຍຄວາມວ່າທຳລາຍເອເຊຍ ແຕ່ຄົນເອເຊຍຍັງບໍ່ຕື່ນ. ຖ້າເບິ່ງບັດມັນເກີດສົງຄາມໂລກເດີພີ່ນ້ອງເດີ, ຄົນໄທຄົນລາວທີ່ນັ່ງຟັງຢູ່ນີ້ ພວກທ່ານເອົາໄປພິຈາລະນາດີໆ, ພວກທ່ານຊິລອດບໍ່? ຄັນພວກທ່ານຢາກລອດ ພວກທ່ານໄປທາງໃດ? ສະບາຍດີນ້ອງທະນາພອນ. ຖາມຄົນໄທຈິງໆ, ຖາມຄົນລາວຈິງໆ, ຖ້າເກີດສົງຄາມໂລກຄັ້ງທີສາມຂຶ້ນ, ທ່ານຈະເປັນຄົນທີ່ຕາຍເພື່ອປະເທດຈີນໄໝ? ຈະຕາຍເພື່ອປະເທດຈີນໄໝ? ຕາຍເພື່ອລັດທິຄອມມິວນິດໄໝ? ຄຳຕອບມີໄໝ? ໄມ່ຮູ້. ຜົມໄມ່ຮູ້. ຖາມວ່າຄົນໄທທີ່ຊອບຈີນ ຊອບຣັດເຊຍ ຈະຕາຍເພື່ອຄົນຈີນ ຄົນຣັດເຊຍໄໝ? ຄຳຖາມຈິງໆນະ ທີ່ຖາມໄປນີ້ນະ. ແຕ່ຄຳຕອບ ຜົມໄມ່ຕອບ, ຄົນອື່ນຕອບເອງນະ. ຖາມຄົນລາວອີກ, ພວກເຈົ້າເປັນທາດເຂົາມາແລ້ວ, ເປັນຂ້ອຍຂ້າມ້າໃຊ້ເຂົາມາແລ້ວ, ເປັນເຄື່ອງມືເຂົາມາແລ້ວ. ຖາມວ່າພວກເຈົ້າຊິຕາຍເພື່ອປະເທດຈີນ ແລະ ປະເທດຣັດເຊຍບໍ່? ຄົນລາວ, ຄົນລາວທີ່ມີສະໝອງເກີດໃໝ່ນີ້ນະ, ຊິຕາຍເພື່ອຣັດເຊຍບໍ່? ນະ, ນ້ອງທະນາພອນວ່າໄປທາງຝ່າຍອາເມລິກາ, ໄປທາງຝ່າຍປະຊາທິປະໄຕໂລກເສລີວ່າຊັ້ນໄປ, ໄປທາງຝ່າຍປະເທດທີ່ເຂົາມີຫຼັກການ. ເຖິງແມ່ນເຈົ້າຊິບໍ່ມັກເຂົາເລື່ອງສິນຄ້າເລື່ອງຫຍັງກໍຕາມ, Axis of Evil ນັ້ນແຫຼະ. ເບິ່ງຄັກໆ, ດຽວນີ້ມັນແຈ້ງແລ້ວ, ມັນແຈ້ງ. ເຖິງແມ່ນວ່າ ຈອດ W ບຸຊ ທີ່ຜິດພາດໃນເມື່ອກ່ອນ, ແຕ່ມັນກໍມີເຫດຜົນ. ດັ່ງນັ້ນ ລຸງນີ້ເລືອກຝ່າຍໂລກເສລີ, ເລືອກຝ່າຍຢູໂຣບ, ເລືອກຝ່າຍອາເມລິກາ, ເລືອກຝ່າຍເຢຍລະມັນແນ່ນອນ. ຄັ້ງນີ້ຊັດເຈນ, ຊັດເຈນ. ແຕ່ຖາມວ່າຄົນເອເຊຍຕື່ນແລ້ວຫຼືຍັງ? ຖ້າມາຟັງລຸງສຸນທະລານີ້ ຊິຮູ້ຈັກເຂົ້າໃຈ, ຊິເຂົ້າໃຈເຫດຜົນຫຼາຍກວ່າ ທີ່ຈະໄປຟັງຂ່າວທີ່ເຂົາບິດເບືອນນັ້ນນະ, ທີ່ເຂົາເສີບ, ທີ່ເຂົາຍຸຍົງປຸກປັ່ນ ວ່າຣັດເຊຍດີນັ້ນນະ, ເຂັ້ມແຂງນັ້ນນະ, ທີ່ເຂົາໄປຍ້ອງວ່າຈີນເຂັ້ມແຂງ. ດຽວນີ້ຈີນກຳລັງຊິພັງທະລາຍແລ້ວ, ໂຮງງານປິດ, ຕິດໜີ້, ຫົວໜ້າໂຮງງານຕິດໜີ້. I'm not sure if China want to the world conflict, maybe economic war, historical China does leave their old territory. ມັນຈະເກີດສົງຄາມໂລກນັ້ນ ດ້ວຍວ່າອາເມລິກາບີບ, ມັນໄປບໍ່ໄດ້, ເສດຖະກິດມັນ collapse ທ່ານ ເຄຊີ. ແລ້ວ ambition ຂອງມັນຄືໄຕ້ຫວັນ, ມັນສັນຍາກັນກັບປູຕິນແລ້ວ. ປູຕິນເຮັດກັບຢູເຄຣນ, ມັນຕ້ອງເຮັດກັບໄຕ້ຫວັນ. ດັ່ງນັ້ນສັນຍານັ້ນບໍ່ຊ້າກະເລັວ, ໃນ 1 ປີຫາ 2 ປີນີ້ ບັກສີຈິ້ນຜິງຕ້ອງເຮັດ. ຖ້າບໍ່ເຮັດ, ຄົນໃໝ່ຂຶ້ນມາໂລດ. ສີຈິ້ນຜິງຈະຢູ່ໃນອຳນາດບໍ່ໄດ້ຕໍ່ໄປ ຄັນບໍ່ເຮັດ. ນີ້ ອັນນີ້ມັນເປັນເລື່ອງທີ່ມັນຈະເກີດ. ແລ້ວທັງໝົດ ສິ່ງທີ່ຈີນຢາກເຮັດທັງໝົດນັ້ນ ມັນຈັບມືຖືແຂນກັບຣັດເຊຍໂດຍຕົງແລ້ວ. ວັນທີ 9 ທີ່ຜ່ານມານີ້, ວັນທີ 9 ເດືອນເມທີ່ຜ່ານ ເດືອນນີ້ນີ້ ບໍ່ທັນ ວັນທີ 9 ຜ່ານມາເດືອນນີ້ແຫຼະ ມັນຈັບມືກັນຄັກແນ່ພີ່ນ້ອງ. ເລິກເຊິ່ງ. ສີຈິ້ນຜິງໄປນອນຢູ່ມອສກູສີ່ຄືນ ພີ່ນ້ອງ. ມັນໄປລົມກັນສີ່ຄືນໃດ. ດັ່ງນັ້ນ ບັກປູຕິນຈຶ່ງກ້າວຮ້າວແບບນີ້ ເຮັດສົງຄາມທ້າທາຍທຳ ທ້າທາຍອາເມລິກາ ທ້າທາຍເຢຍລະມັນ ທ້າທາຍຢູໂຣບ ໃຫ້ເບິ່ງເອົາ. ບໍ່ໄດ້ສົນຫົວອີຕາທຳເລີຍນະ. ບັກປູຕິນບໍ່ໄດ້ສົນຫົວຕາທຳ ໝາຍຄວາມປູຕິນຫຼິ້ນລະຄອນຫຼອກບັກອີຕາທຳ ພີ່ນ້ອງ. ມີ ຢ່າໄປຄິດວ່າບໍ່ລອດ ມີຄົນລອດ. ຄັນເຈົ້າຄິດວ່າບໍ່ລອດນັ້ນບໍ່ໄດ້ເດ້ ຄິດແນວນັ້ນບໍ່ໄດ້. ເພັດສະຫວັນຕ້ອງລອດ. ເປັນຫຍັງຈັ່ງວ່າລອດ? ເຈົ້າຄິດວ່າປະຊາຊົນຣັດເຊຍເຂົາຊິພ້ອມບໍ່ເຮັດສົງຄາມນິວເຄລຍນັ້ນນະ? ຄັນເຂົາເຮັດສົງຄາມນິວເຄລຍ ຖາມວ່າໂລກທັງໝົດໂລກນີ້ນະ ຈະປ່ອຍໃຫ້ຣັດເຊຍຢູ່ແນວນີ້ໄດ້ຫວາ? ຣັດເຊຍໄດ້ຍິງຈັກລູກ? ຊິຍິງເບິດບາດດຽວບໍ່? ແລ້ວຊິພາກັນຕາຍບໍ່? ຊິພາກັນສຸຍຊາຍບໍ່? ທ່ານຕັ້ງຄຳຖາມເບິ່ງດູ ຄົນຣັດເຊຍພ້ອມຕາຍດັບບໍ່? ຄົນຈີນພ້ອມຕາຍດັບບໍ່? ເພາະອາວຸດນິວເຄລຍນີ້ ອັງກິດກໍມີ ຝຣັ່ງເສດກໍມີ ແລະລູກລະເບີດເຫຼົ່ານີ້ເຂົາຢາຍກັນເບິດແລ້ວ. ອາເມລິກາກໍມີ ອາເມລິກາກໍຢາຍໄປເບິດແລ້ວ. ໝາຍຄວາມວ່າເບິດທັງໂລກນີ້ຍິງໄປໃສ່ປະເທດດຽວ ຍິງໄປໃສ່ປະເທດຣັດເຊຍນະ ປະເທດດຽວໃດ໋ ແລະຣັດເຊຍຈະຍິງໄປທົ່ວໂລກໄດ້ບໍ່ລະ? ຄົນທັງໂລກຕ້ອງລອດ ເພາະວ່າໃນເມື່ອມັນລົງໃສ່ມອສກູແລ້ວ ມອສກູລຽບຮ້ອຍໄປແລ້ວນະ ຜູ້ໃດຊິສັ່ງຍິງນິວເຄລຍລະ? ໃຫ້ຄິດເບິ່ງ ໃຫ້ຄິດເບິ່ງເດີພີ່ນ້ອງ. ສີດາ ຣັດເຊຍຂີ້ຖີ່ໄດ້ຫຍັງ? ນ້ຳມັນ. ແມ່ນ ສີດາເວົ້າຖືກ. ມີແຕ່ມັນຈົກຕັບຈົກໄຕເຈົ້າຫັ້ນຕິ ຣັດເຊຍນະ ມັນມາລາວນະ ມັນເອົາເບິດ. ມັນຕ້ອງໃຫ້ລັດຖະບານລາວຂາຍປະເທດໄປໃຊ້ມັນ. ມັນບີບບັງຄັບ. ດຽວຈັກໜ້ອຍມັນບອກໃຫ້ຄົນລາວໄປລົບຊ່ອຍມັນ. ໄປລົບກັບຢາບ້າກໍຍັງບໍ່ໄຫວແຫຼະ ແຕ່ຕ້ອງໄປລົບເພື່ອມັນອີກ. ນີ້ພີ່ນ້ອງ ລອງເບິ່ງເດີ. ຣັດເຊຍປະເທດດຽວ ຖ້າຈີນບໍ່ພ້ອມຈະຍິງນິວເຄລຍ. ເອົ້າ ຖ້າຈີນຍິງນິວເຄລຍ ຍິງຄັກ ຍິງຄັກພີ່ນ້ອງ. ເກົາຫຼີໃຕ້ ຍີ່ປຸ່ນທີ່ຄຽດແຄ້ນຢູ່ແລ້ວ ເຂົາຈະປ່ອຍຫວາ? ນີ້ ເຂົາຈະປ່ອຍຫວາ? ດັ່ງນັ້ນຈີນປ່ອຍໃຫ້ຍີ່ປຸ່ນ ປ່ອຍໃຫ້ຍີ່ປຸ່ນສັບ. ຍີ່ປຸ່ນນີ້ຄຽດແຄ້ນມານານແລ້ວກັບຈີນນີ້ນະ. ອາເມລິກາຮູ້ຈັກ ມີແຕ່ເອົາຫຍັງ? ເອົານິວເຄລຍໃຫ້ຍີ່ປຸ່ນ. ລອງທຳໄມ ທະຫານຈີນ 1,400,000 ຄົນ. ຍີ່ປຸ່ນບໍ່ຈຳເປັນຕ້ອງມີຮອດທະຫານ 1,400,000 ຄົນ, ຂະໜາດ 800,000 ນີ້ ຈີນກໍເອົາບໍ່ຢູ່ແລ້ວ. ຍີ່ປຸ່ນມີທະຫານ 800,000 ຄົນ ຈີນເອົາບໍ່ຢູ່. ທະຫານລ້ານກວ່າກັບ 800,000 ສູ້ 800,000 ບໍ່ໄດ້ ພີ່ນ້ອງ. ເພາະຍີ່ປຸ່ນນັ້ນເປັນຊາດທີ່ວ່າ ເຂົາມີຫຼັກການຂອງເຂົາ, ເຂົາມີຫຼັກການຂອງເຂົາ. ດັ່ງນັ້ນຍີ່ປຸ່ນນັ້ນປ່ອຍຍີ່ປຸ່ນໃສ່ຈີນນີ້ນະ. ແລ້ວອາເມລິກາຂະເຍົາ ເຫັນບໍ່? ທ້າວຈີນນີ້ຍອມຈຳນົນໄວ້ກ່ອນໂລດ, ຍອມຈຳນົນໄວ້ກ່ອນໂລດ ຈີນນີ້ນະ ເຊື່ອໂລດ. ໜຶ່ງ ເຈົ້າບໍ່ໄດ້ປະສົບການລົບ, ສອງ ເຈົ້າບໍ່ໄດ້ປະສົບການໃນທະເລ, ໃນອາກາດເຈົ້າກໍບໍ່ໄດ້ປະສົບການ, ພື້ນທີ່ເຈົ້າກໍບໍ່ໄດ້ປະສົບການ. ນີ້ ສຳລັບປະເທດຈີນເດີ. ບາດນີ້ສຳລັບຣັດເຊຍ ເຈົ້າຕາຍກັບຢູເຄຣນກໍພໍແຮງແລ້ວ. ຖ້າເຮັດເສິກກັນຈິງໆ ປ່ອຍຢູເຄຣນໃສ່ໂລດ. ອາວຸດນິວເຄລຍກໍມອບໃຫ້ຢູເຄຣນ, ອາວຸດຫຍັງກໍມອບໃຫ້ຢູເຄຣນ, ແລ້ວຢູເຄຣນອອກໜ້າ, ນາໂຕ້ໜູນຫຼັງ.